ດຽວຄລິບນີ້ເນາະ ເຮົາຈະໄປປູກພິກຮອດລູກປະສົມ ແລ້ວກະຈະມາແຍກຕົ້ນກ້າພິກອອກຈາກອັນຖາດເພາະຕົງນີ້ເນາະ ຖາດເພາະໄອ້ຕົງກະບະນີ້ເນາະຈ້າ. ໄອ້ພິກໄອ້ຮອດລູກປະສົມເນາະ ສັບເຈົ້າສັວຂະໜາດ 20 ກຣາມເນາະ ເຮົາກ້າຂຶ້ນມາໃໝ່ເນາະຈ້າ ເພາະວ່າເຮົາມີສະຖານທີ່ປູກຢູ່ສີ່ຫ້າໝ່ອງພຸ້ນແຫຼະເນາະຈ້າ. ດຽວໄປເບິ່ງພິກຮອດລູກປະສົມທີ່ເຮົາປູກໃໝ່ເນາະ. ອັນນີ້ຈະເປັນພິກຮອດລູກປະສົມເນາະ ທີ່ເພິ່ງປູກໄປເນາະຈ້າ. ຕົ້ນກ້າພິກກະຍັງບໍ່ທັນໄດ້ໃຫຍ່ປານໃດເນາະ. ປົກກະຕິຈະປູກພິກກະມີແຕ່ຕົ້ນກ້າໃຫຍ່ໆ ແຕ່ວ່າປີນີ້ປູກພິກຕົ້ນກ້າຕົ້ນນ້ອຍໜຶ່ງເນາະຈ້າ. ອັນນີ້ຕົ້ນກ້າພິກຮອດລູກປະສົມເນາະ ອາຍຸ 25 ວັນ ເຮົາກະເລີ່ມເອົາມາປູກແລ້ວເນາະຈ້າ. ສຳລັບຮອດເນາະ ຢ້ານບໍ່ທັນລາຄາເນາະ ກະຄືປົກກະຕິສິງຫາເຮົາປູກແລ້ວເນາະ ແຕ່ວ່າຊ່ວງນີ້ນະ ປາຍເດືອນສິງຫາ 26 27 27 28 ໄປແລ້ວເນາະ ຍັງບໍ່ທັນໄດ້ປູກລົງດິນເລີຍ ກະເລີຍປູກລົງມານີ້ເນາະ. ອັນນີ້ເຮົາເຮັດໄລຍະຫ່າງ 30 ເຊັນເນາະ ຕົ້ນກ້າພິກຮອດລູກປະສົມເນາະ ສັບເຈົ້າສັວ. ນັ້ນ ໝານ້ອຍເພິ່ນມາ ບັກທຸງ ເມືອແມ ມາຢຽບຕົ້ນໝາກເຜັດນ້ອຍກູປູກໃໝ່. ເບິ່ງ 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 ຕີໝານ້ອຍນີ້ກະນາ ເມືອແມ ໄປເລີຍເນາະ. ດຽວໝານ້ອຍມັນຊິມາຢຽບ ໝານ້ອຍມັນຍັງບໍ່ຈັກ ເມືອລະ ໝານ້ອຍມັນຊິບໍ່ຮູ້ຈັກອັນຕົ້ນເບ້ຍເນາະ ປູກໄປກະຊິຫັກຍ້ອນເນາະ. ກະຕົ້ນອັນນີ້ເນາະ ເພິ່ງປູກໃໝ່ ໄດ້ຢູ່ໄອ້ສອງຮ່ອງເນາະ ເດືອນເນາະ. ຊ່ວງນີ້ໜ້າຝົນ ເບິ່ງຫຍ້ານຳທາງຍ່າງກະຂຶ້ນດີຂະໜາດເລີຍເນາະ. ນີ້ເນາະ ຕົ້ນກ້າພິກເຮົາເອົາອອກໄປປູກແລ້ວເນາະ ໝ່ອງນີ້ປະມານ 600-700 ຕົ້ນນີ້ແຫຼະເນາະ ກະເລີຍຍັງບໍ່ທັນໄດ້ປູກເນາະ. ມື້ນີ້ຈະມາອັນຖອດອັນນີ້ເນາະ ຖອດໄອ້ພິກທີ່ເຮົາກ້າຂຶ້ນໃໝ່ສອງແຜງນີ້ເນາະ. ນີ້ເນາະ ສັບເຈົ້າສັວເນາະ ອັນນີ້ຂະໜາດ 20 ກຣາມ ໄດ້ສອງກະບະ. ເຮົາຈະມາແຍກເນາະ ເບິ່ງອັນຕົ້ນກ້າພິກ ອັນນີ້ຄືເຈົ້າສັວ 50 ກຣາມເນາະ. ຄັ້ງກ່ອນເຮົາໄດ້ 11,000 ເນາະ ກະຕີໃສ່ 10,000 ເນາະຈ້າ. ນີ້ ອັນນີ້ເອົາອອກໄປປູກແລ້ວເນາະ ແລ້ວກະໄປປູກໃນກະຖາງ ແລ້ວກະໄປປູກໃນເຂ່ງນັ້ນສ່ວນໜຶ່ງເນາະ. ແຕ່ວ່າມື້ນີ້ຢຸດປູກເນາະ ກະເລີຍມາແຍກອັນຕົ້ນກ້າພິກອັນນີ້ອອກໃສ່ຖາດເພາະໄວ້ເນາະ. ເຮົາກະຈະອັນເພາະໄປເລື້ອຍໆເນາະຈ້າ ເພາະວ່າສະຖານທີ່ທີ່ເຮົາປູກມີຫຼາຍໝ່ອງເນາະ ໝ່ອງທີ່ເຮົາປູກຕົ້ນທຸລຽນ ແລ້ວກະໝ່ອງທີ່ຢູ່ຂ້າງລ່າງໝ່ອງນີ້ເນາະຈ້າ. ແລ້ວກະອີກໝ່ອງໜຶ່ງກະຈະເປັນໝ່ອງທີ່ເຮົາປູກເຂົ້າເນາະ ຍັງບໍ່ທັນໄດ້ອັນນັ້ນເນາະ ເຂົ້າຍັງບໍ່ທັນໄດ້ກ່ຽວ ກຳລັງໝານຢູ່ເນາະຈ້າ. ກະເລີຍຈະກ້າໄປເລື້ອຍໆ ແລ້ວເຮົາກະສັ່ງມາໄວ້ເຜື່ອອີກກະປ໋ອງໜຶ່ງຢູ່ເນາະຈ້າ ສຳລັບພິກເນາະ ພິກຮອດເນາະຈ້າ. ເຮົາຈະປູກພິກຮອດເປັນຫຼັກເນາະ. ອັນນີ້ຕົ້ນກ້າພິກໄດ້ເດືອນໜຶ່ງແລ້ວເນາະ. ດຽວເຮົາໄປເບິ່ງຕົ້ນກ້າພິກທີ່ເຮົາປູກໃສ່ກະຖາງຕອນນັ້ນ 20 ມື້ເຮົາປູກເນາະ. ຕອນນີ້ຜ່ານມາແລ້ວເນາະ 10 ວັນມັນຈະເປັນແນວໃດເນາະ. ນີ້ເນາະ ຖືວ່າຕົ້ນກະຍັງບໍ່ທັນໄດ້ສູງ ແຕ່ວ່າເຮົາປູກໄດ້ 10 ມື້ແລ້ວ ອັນນີ້ພິກຕົ້ນກ້າອາຍຸ 20 ວັນເນາະ 20 ມື້ເຮົາເອົາມາປູກ ມັນກະເລີຍບໍ່ແມ່ນ ມັນເລີຍບໍ່ຕົ້ນສູງເນາະ. ນີ້ ປູກໄດ້ແລ້ວ 10 ວັນກະລຳຕົ້ນກະຄ່ອນຂ້າງຈະໃຫຍ່ເນາະ. ສັງເກດວ່າລຳຕົ້ນມັນຈະໃຫຍ່ ບໍ່ຄືຢູ່ໃນຖາດເພາະເນາະ. ຖາດເພາະລຳຕົ້ນມັນຈະລີບເນາະ ມັນຈະນ້ອຍເນາະ. ເຮົາປູກກະຖາງລະຕົ້ນເນາະ. ນີ້ສັງເກດເລີຍ 10 ວັນກຳລັງຈະງາມເນາະ ເລີ່ມອັນແຕກກິ່ງຂະແໜງແບບນີ້ແລ້ວເນາະ. ອັນນີ້ຈະເປັນພິກທີ່ເຮົາປູກໃສ່ກະຖາງ ແຕ່ວ່າຢູ່ໃນໝ່ອງອັນເຮົາປູກລົງດິນ ກຳລັງປູກໄດ້ສອງຮ່ອງ ອັນນັ້ນເພິ່ງປູກໄປເນາະ ຕົ້ນຍັງບໍ່ທັນໄດ້ໃຫຍ່ເນາະຈ້າ. ອັນນີ້ດຽວເຮົາຈະເອົາມາໃຫ້ປຸຍມັນເນາະ. ຄິດເບິ່ງວ່າພິກປູກໄດ້ 10 ມື້ ກະຍັງແຂງແຮງຢູ່ເນາະ ຍັງແຂງແຮງ ຍັງໃຫຍ່ ຍັງງາມຢູ່ ເພາະວ່າດິນທີ່ເຮົາປຸງມາເນາະ ຈະເປັນດິນໃບມະຂາມ ຄືເຮົາວ່າແລ້ວເນາະ. ໃນນີ້ມີໃບມະຂາມ ແລ້ວກະມີດິນເກົ່າທີ່ເຮົາເທອອກເນາະ. ດຽວໃຫ້ເບິ່ງເນາະ ແລ້ວກະມີພວກອັນດິນນີ້ເນາະ ເປັນດິນເກົ່າທີ່ເຮົາເທອອກຈາກໝ່ອງອັນປູກພິກ ປູກມະເຂືອ ປູກຖົ່ວ ປູກຕ່າງໆເນາະ ເທອອກກະເອົາມາປູກໃໝ່ເນາະ. ກະຈະມີດິນເກົ່າຕົງນີ້ເນາະ. ຈະເຫັນເລີຍວ່າຕາມເຂ່ງເນີ້ຍ ເຄັ່ງອັນນີ້ ນີ້ເນາະ ຈະເຫັນວ່າເຄັ່ງອັນນີ້ ເມື່ອກ່ອນເຮົາປູກໄອ້ຫອມຂອງຊ່ວງ ມີຫອມ ມີຜັກບົ່ວ ມີອັນຫຍັງ ພວກໄອ້ທີ່ເຮົາປູກໃສ່ກະຖາງເນາະ ກໍເປັນດິນນີ້ ແລ້ວກະໃບມະຂາມ ແລ້ວກະໄອ້ຂີ້ໄກ່ເນາະ ມາໝັກໃສ່ກັນ ແລ້ວກະປູກເນາະ ມັນກະເລີຍເຮັດໃຫ້ຕົ້ນພິກເຮົາງາມເລັວເນາະ ຈະເປັນຕົ້ນພິກທີ່ສົມບູນເນາະ ດິນດີນັ້ນເອງເນາະ ດິນທີ່ເຮົາປຸງກໍບໍ່ໄດ້ຄ່ອຍມີຫຍັງຫຼາຍເນາະ ກໍມີ ຄືເຮົາວ່າມື້ກີ້ນີ້ເນາະ ມີໃບມະຂາມ ມີດິນເກົ່າທີ່ຢູ່ໃນກະຖາງເກົ່າ ແລ້ວກະໄອ້ທີ່ຢູ່ໃນເຄັ່ງເກົ່າ ແລ້ວກະໄອ້ຂີ້ໄກ່ເນາະ ນີ້ ວ່າຈະອັນນັ້ນເນາະ ແຊ່ຂີ້ໄກ່ມາຫົດໃຫ້ມັນງາມເນາະຈ້ະ. ນີ້ເນາະ ອັນນີ້ຈະເປັນຂີ້ໄກ່ທີ່ເຮົາແຊ່ໄວ້ ເຮົາແຊ່ໄວ້ອັນຂີ້ໄກ່ຢູ່ນີ້ຄຸໜຶ່ງເນາະ ຂີ້ໄກ່ເກົ່າເນາະ ຂີ້ໄກ່ເກົ່າ ຂີ້ໄກ່ຟາມທີ່ເຮົາໄປຊື້ຈາກຟາມມາເນາະ ເຮົາກະ ກະສອບໜຶ່ງກະຄິດຊະວ່າ 1/4 ຂອງກະສອບໜຶ່ງເນາະ ເຮົາມາແຊ່ຢູ່ນີ້ເນາະ ດຽວແຊ່ໃຫ້ມັນລະລາຍ ແລ້ວເຮົາຄ່ອຍອັນຕັກໄປຫົດຕົ້ນກ້າພິກທີ່ເຮົາປູກໃໝ່ເນາະ ບໍ່ວ່າຈະໃຫ້ອັນຕົ້ນພິກ ຫຼືວ່າຕົ້ນອັນຜັກອີ່ຕູເນາະ ຕົ້ນຫອມ ປະມານນີ້ ດຽວຈະແຊ່ໃຫ້ມັນອັນນັ້ນກ່ອນ ແລ້ວຄ່ອຍເອົາໄປລົດລົງໂຄນມັນເນາະ. ດຽວແຊ່ນີ້ກ່ອນເນາະ ແຊ່ຈັກໜ້ອຍກ່ອນເນາະ ແລ້ວຄ່ອຍໄປລົດ ພຸ້ນແຫຼະ ຕອນແລງພຸ້ນແຫຼະ. ໄກ່ທີ່ແຊ່ໄວ້ເນາະ ກະເອົາບົວມາຕັກ ຫຼືວ່າຕັກໃສ່ຫຍັງກໍໄດ້ເນາະ ພາຊະນະເອົາໄປຫົດເນາະ. ນີ້ເນາະ ອັນນີ້ຂີ້ໄກ່ເນາະ ດຽວຈະເອົາເຊື້ອລາໄຕໂຄເດີມາມາລົງພ້ອມເນາະ ແຕ່ເອົາຂີ້ໄກ່ໂລຍໄວ້ກ່ອນເນາະ. ອັນນີ້ຈະເປັນຂີ້ໄກ່ທີ່ແຊ່ໄວ້ເນາະ ລົດແບບນີ້ເນາະ ຈະລົດບໍ່ຫຼາຍເນາະ ຈະລົດຫ່າງໆໄວ້ແບບນີ້ ນີ້ເນາະ. ຕົ້ນສວຍເລີຍແຫຼະເນາະ ໃສ່ຢ່າງລະໜ້ອຍ ໃສ່ຢ່າງລະໜ້ອຍເນາະ ດຽວອັນ ມັນກະງາມເອງ. ດຽວໄປເບິ່ງອັນຕົ້ນພິກທີ່ເຮົາອັນປູກຢູ່ໝ່ອງນັ້ນເນາະ. ອັນນີ້ຈະເປັນພິກອັນມະນີຂາວເນາະ ເບ້ຍແກ່ແລ້ວທີ່ເຮົາເອົາມາປູກຢູ່ນີ້ເນາະ. ຄິດເບິ່ງວ່າເບ້ຍແກ່ຈົນວ່າໄດ້ເດືອນສອງເດືອນແລ້ວ ເຮົາເອົາມາປູກໃສ່ພິກກະຖາງ ກໍຈະເອົາຂີ້ໄກ່ໃຫ້ມັນກິນຄືກັນເນາະ. ນີ້ ປະມານນີ້ເນາະ ແລ້ວຄ່ອຍມາເບິ່ງເລື້ອຍໆແລ້ວກັນເນາະ ວ່າມັນຈະງາມບໍ່ ສຳລັບພິກເບ້ຍ 2 ເດືອນແລ້ວເດ້ ເອົາມາປູກເນີ້ຍ ຈົນວ່າອອກດອກອອກໝາກງາມແລ້ວເນາະ. ເອົາຢູ່ໝ່ອງນີ້ແຫຼະເນາະ ໝ່ອງນີ້ ກະຖ້າຢາກປູກກະໜ້າຈະໄດ້ຄືກັນເນາະ ຕົ້ນກ້າພິກໝ່ອງນີ້ເນາະ. ແຕ່ວ່າເຮົາປູກແຄ່ນີ້ເນາະ ປູກຫຼາຍກະກະເທີນເນາະ ກະເທີນກິນ ກະເທີນຂາຍສ່ຳນີ້ນະ. ຕົ້ນກະຖາງສ່ຳນີ້ຂາຍໄດ້ແຄ່ຮ້ານກ໋ວຍຕຽວຮ້ານດຽວເນາະ. ຖ້າມັນເປັນພິກແລ້ວກະຈະໄດ້ເກັບເທື່ອລະເຄິ່ງກິໂລປະມານນັ້ນເນາະ ຂາຍຄູ່ມື້ ມື້ລະເຄິ່ງກິໂລໃຫ້ຮ້ານກ໋ວຍຕຽວປະມານນີ້. ປູກຖິ້ມໄວ້ກໍໄດ້ກິນເນາະຈ້ະ ຝົນຕົກຢູ່ຕະຫຼອດເລີຍ ຍັງບໍ່ໄດ້ຫົດນ້ຳຈັກຄັ້ງ ຍັງບໍ່ໄດ້ໃຫ້ປຸຍມັນ ໃບນ້ອຍກໍຢ່າເນາະຈ້ະ ປຸຍກໍບໍ່ໃຫ້ ນ້ຳກໍບໍ່ໃຫ້ເນາະ ແຕ່ວ່າໄດ້ກິນຄືເກົ່າເນາະຈ້ະ. ນີ້ເນາະ ອັນນີ້ຈະເປັນຕົ້ນກ້າພິກລຸ້ນທີສອງເນາະ ລຸ້ນທີສອງຢູ່ນີ້ໄດ້ອາທິດໜຶ່ງແລ້ວເນາະ ຫຼັງຈາກທີ່ເຮົາຫວ່ານເມລັດລົງຖາດເພາະນີ້ເນາະ. ມື້ນີ້ກໍຈະມາແຍກລົງຖາດຕົງນີ້ເນາະ ເພາະວ່າໄອ້ລຸ້ນແລກມັນໄດ້ເດືອນໜຶ່ງແລ້ວເນາະ ລຸ້ນສອງກະຖືວ່າຖ້າຢອດເມລັດກະໄດ້ 7 ມື້ແລ້ວເນາະ ແຕ່ວ່າຈະມາແຍກລົງຕົງນີ້ຈະເປັນວັນແລກເນາະ 27 ຫຼື 28 ປາຍເດືອນສິງຫາເນາະ 27 ສິງຫາ ນີ້ ກໍຈະມາຖອນອັນນີ້ເນາະ ຖອນຈັກກະບະມາລົງຊຸດສອງແລ້ວເນາະຈ້ະ ແຕ່ວ່າເຮົາສັ່ງມາສາມກະປ໋ອງເນາະ ກະປ໋ອງ 50 ກຣາມກໍໄດ້ 10,000 ສະເລ່ຍໄດ້ 10,000 ເນາະ ແລ້ວກະກະປ໋ອງທີສອງນີ້ ອັນນີ້ຈະຂະໜາດ 20 ກຣາມເນາະ ກະເພິ່ງແຍກເນາະ ແລ້ວມາສະຫຼຸບກັນວ່າຂະໜາດ 20 ກຣາມເຮົາຊິໄດ້ຈັກຕົ້ນເນາະ. ນີ້ເນາະ ໂຕພັດລົມຮ້າງນີ້ໄດ້ຢູ່ 1,800 ເນາະ ກະຍັງຈະງອກອອກມາຢູ່ເນາະ ຍັງບໍ່ທັນໄດ້ໝົດເນາະ. ສະຫຼຸບພິກລຸ້ນທີສອງເນາະ ຂະໜາດ 20 ກຣາມເນາະ ຈະໄດ້ 38 ແຜງເນາະ ແຕ່ກະຍັງງອກບໍ່ໝົດເນາະ ຈະໜ້າຈະຕີຢູ່ຄ່າວໆ ຢ່າງຂີ້ຫຼາຍກໍໄດ້ຢູ່ເນາະ 4,000 ຕົ້ນເນາະ. ນີ້ ອັນນີ້ໄດ້ໄອ້ 37 38 ແຜງເນາະ ເປັນພິກລຸ້ນທີສອງ ພິກຮອດລູກປະສົມເນາະ. ແຕ່ວ່າ ພິກຕົງນັ້ນຈະເປັນພິກກະປ໋ອງແລກເນາະ ກະປ໋ອງແລກລຸ້ນແລກ 50 ກຣາມເນາະ ໄດ້ 10,000 ກວ່າຕົ້ນນະຈ້າ ກະແບ່ງໄປປູກແລ້ວເນາະ ແລ້ວກະທະຍອຍເອົາອອກໄປ ດຽວມື້ອື່ນກະຈະເລີ່ມປູກອີກເນາະຈ້າ.